ဘာမှမရှိတော့ဘူး။ဒုတိယပွဲပါ။ဒုတိယပွဲ။ဟန်ကြလာ။ရမနေလား။ဟန်သုံး။ဟန်သုံး။ဘလောက်အမှတ်ဘလောက်ပြည့်ပါရဲ့။ဘာလဲကျေလေ这样的阿天的吧我把他盘走这样的阿天的盘走 one two 啊 one two one two 你说你拿手了呀都来吗你说你密码走路မတာမလေးဘူးဘာမလေးဘူးလေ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 းရာချိုးချိုးမလေးအော်ရရပြီလေလာမယ်အချိုးကပြီ2 1ပါ1 2ဒီလည်းဟဲ့ကျွန်မ1 2ပါဒီနေ့အော်ရလေးကိုချိုးနေတာဟာလုံးပြပြေးကြ3နာခုကြာကြည့်လဲဘာလို့ရှိသေးရုံးလား2000 2000ပဲ2000 2000ပဲညစ်ညစ်ညစ်ကြာကြည့်လိုက်တွေ့ဘာဖြစ်အလောင်းကသားမလို့လား1 2 1 2ဘာပဲလုပ်လို့ဒူအော်ခါကြီးကောဟောတော့အမှန်ကန်ဒီမနေ့ကကျွန်တော်လိမ့်သွားယူသွားတယ်အဲ့ကောင်တွေပုံလာမပြေဘူးနောက်ပြေးသေးကြတယ်ပုံပြီးပုံပြီးပုံပြီး3 2ပါยุ่งล่ะยุ่งล่ะไปเลยกว่า1ติชะมานี่ชုံးเลยติดดิติดมั้ยกูจะอยู่ป่ะล่ะอาทิตย์ก็ไปนี่ล่ะเข้าชูอืมเฮ้ยตรีออได้ชูฮะเอาดิเบียร์ตะวุฒิได้มั้ยกว่าจะปอกยายหมอนะกว่าအဲ့ဒီကင်ကြာလာလောမသာ3 off 3 off3 over ပဲ4 3ပါဘာလဲထမင်းဘိုးဘာထမင်းတော့ဘိုးပြန်လူတာသူကယူပြီးသွားပြီတပွဲတပွဲရှုံးပြီးသွားပြီအမေရေးဒီမှာတရေတရေလို့တရေပါတယ်လို့ဒီနေတော့လာအဲ့လိုဖြစ်ပါဘူးဘူးကြီးဖြစ်5-4 啊4-5
那，不是吧？不是吧吗？不是吧吗？7-4吧，还啥乱搞？来吧，豆们。不是吧？啊，这光清点多少年了？我。年了吗？听到点。拿走拿走，你看地方咯，光阿拉鸡蛋，你那还别呢。哎，富。过来吧，抓一下这个灯脚耶！5-2 我的这个我的右边讲了
Fight two, wah. Nasihin ni dek gue, mati ya gue dia gue. Nasihin ni dek. Sit two, wah.左边。Seven two 吧。哪来？啊，别这样。哪来？我呢 ？Eight two。啊，对啊。Eight two。第二万那三十的，第二万那三过了过，白羊买来了没得？对比了。后来呢？白波嘛，七幺幺。蛮好的瓜，看下来蛮好的。Nine two 了不 ？Nine two 了，来了。嗯 ，Nine two。来了嘛，就他们屋里呀嘛，哇，我这边个差大把嘞。Two nine。比我偷偷来的嘛，亏不哎？我他们没啥的了吧，哇。我那帮亲戚，那亲戚那个朋友啊，那年龄年纪不小呢，嗯，小弟啊，那，啊，比嘛，这边嘛叫高的路呢，哎，你嘛也不小，我交不包的啊，这，一包也是便宜的，对呀，那，便宜不便宜，啊，我偷偷，啊，你讲你那个高呢，亲戚朋友呢，那你丢包嘞？Two nine 嘛，你干嘛接啊？啊，没错。Two nine 嘛，接呢？没捏谁啊？接呢呢呢喽？不弄得了，哎，你那哈呢？都比手表高呢。叫啦，不弄了，不弄不弄了，哎不，那别人都叫了，不拉的了哦，不带干了。好的，各位，哦，都阿彪阿彪老板给咱们了。阿彪子啊，我见面面了，都是单门业务，我了没？吃鸡也包那牛肋个杂兵，这边个面一内嘛，这边个，阿拉不得个杂兵呀。来煮啊！嗯。拍嘛不拍嘛，彪子来呢，可别了吧，拍。跟人比呢嘛？阿彪子可别了吧，都稳来呢。出来吧！阿达，你他，好来吧！这老他们应该把比了。关了吧。关了吧，压的，很难吸到了。我听没听过。来关吗？来关吗？喽。
လက်ပွိုင်းမှာသိပြီလို့ပွိုင်းလက်ပွိုင်းလက်ပါသိပြီလို့လက်ပွိုင်းမှာပွင့်လက်ပါပွင့်လက်ပါမြင်တယ်နော်ဒါပွိုင်းမှာထားတဲ့အမီးလောင်တယ်လို့ဖြစ်သွားပါတယ်ပါလို့ပါတယ်ဝါကျွန်တော်ဒီဘက်ကတောင်ဝက်နှစ်ယောက်တောင်ဝက်သုံးယောက်ပေါ့ကွာတောင်ဝက်ဧည့်သည်တွေပဲဗျဒီဘက်ကခွေးပူတို့လို့ပြောပါတယ်ခွေးပူရဲ့ကြားရဲ့ဘယ်လေးရဲ့တောင်ဝက်ဧည့်သည်တွေပါတရေညင်းပါတယ်ပွိုင်းလက်ပါအဲ့ဒါဖြစ်ရတယ်ပြီးဆုံးဖန်နိုင်သွားပါပြီလို့ဖန်နိုင်သွားပါပြီလို့